ସିନ୍ଦୁର ବି ନାଇଁ ପିନ୍ଧବାର୍। ବିବାହିତା ନାରୀମାନେ ସିନ୍ଦୁର ବି ନାଇଁ ଲଗାବାର୍, ଆର୍ ଶଙ୍ଖା ବି ନାଇଁ ପିନ୍ଧବାର୍। ତାହାକେ କେନ୍ତା କରି ଚିହ୍ନମା ଆଜ୍ଞା? ଶୁଣୁନ୍ ନ, ଗୁଟେ କଥାଟେ କହୁଁ। ତ ତେଣୁକରି ଇ ପ୍ରଶ୍ନର ଉତ୍ତର ମତେ ବହୁତ ଜାଗାରେ ହେଇଛେ। ହେଲେ ଯଦି ଗୁଟେ ନାରୀ ବିବାହ ହେଲା, ତାର ଲକ୍ଷଣ ହେଲା ସେ ସିନ୍ଦୁର ନେବା, ଶଙ୍ଖା ପିନ୍ଧବା, କୂଳ ଭୁଆସିନୀ ଉହ୍ନା ଦେବା। ଆଜିକାଲି ତ ଆଜ୍ଞା ବିହା ହେଲା ପରେ ଡ୍ରେସ ପିନ୍ଧୁଛେ, ଜାନବେ ଭଲା ଭୁଆସିନୀ ବୋଲିକିରି ନାଇଁ ଜାନେ। କିନ୍ତୁ ଯଦି ପୁରୁଷ ପିଲାମାନକୁ କେନ୍ତା କରି ଚିହ୍ନି ପାରବେ, ତାର ଆନ୍ସର, ତାର ଉତ୍ତର ହେଲା, ତାର ଉତ୍ତର ମୁଇଁ କହୁଛେ ଆଜ୍ଞା, ଇ ଉତ୍ତରଟା ମୁଇଁ ତ ନାଇଁ ଜାନି, ଆର୍ ଯିଏ ଜାନିଛେ ମତେ ଯଦି କହିଦେବା, ତାହାକେ ମୁଇଁ ଗୁରୁ କରବି। ବାବରେ, ହେଲେ ଗୁଟେ କଥା, ବାବରେ, ଗୁଟେ କଥା, କାଣା ହେଇଛେ? ଆମେ ଟିକେ ରାଧା ମାଇ ଏଥିରେ ତାଙ୍କର ନାଁ ଗାଁ କହିକି ଯାଇଛନ୍, ଆମେ ବି ଆମର ନାଁ ଗାଁ କହେମା, ଆର୍ ସେଥିରେ ଭାଇ ଯଦୁବଂଶର କଥା ବି ଟିକେ ଯିମା। କେନ୍ତା ବତରେ ଯିମା? ବାବରେ, ଏ ମୁଇଁ ତ ଦୁଃଖୀର ଧନ, ମୁଇଁ ଦୁଃଖ ନାଶନ। ଏଥିରେ ଅଛେ ଆଜ୍ଞା, ଇ ଗୀତରେ ଆପଣଙ୍କର ଯଦୁବଂଶର କଥା ଅଛେ, ଟିକେ ମନେ ରଖ। ସେଥିଲାଗି ଆପଣଙ୍କୁ ଅପେକ୍ଷା ରଖ। ବାବରେ, ମୁଇଁ ତ ଦୁଃଖୀର ଧନ, ମୁଇଁ ଦୁଃଖ ନାଶନ। ଆର୍ ଦୁଃଖୀ ମୋର ଜୀବନ ଜୀବନ। ଏ ବାବରେ, ଦୁଃଖୀ ମୋର ଜୀବନ ଜୀବନ। ବାବରେ, ଆଜ୍ଞା ମାନେ ଟିକେ ଧ୍ୟାନ ସେ ଶୁନବେ। ଇ ଗୀତଟା ଆଜ୍ଞା, ମୋର୍ କିଛି ବସେ ଗୀତ ନାଇଁ ଶୁନବେ। ଆର୍ ଇ ଗୀତ ପଦକର ମୁଇଁ ଅନୁରୋଧ କରୁଛେଁ ଆପଣମାନକୁ ଯେ ଶୁନବେ ଟିକେ। କାଁ କରି ବଏଲେ? ହଁ, କାଁ କରି ବଏଲେ? ଆପଣମାନଙ୍କର ଆଶୀର୍ବାଦରେ ଫେବୃଆରୀ, ଗଲା ଫେବୃଆରୀ 2026ର 6 ତାରିଖ ଦିନ ଆମେ ହାଇଦ୍ରାବାଦ ଯାଇଥିଲୁ। ଆପଣମାନଙ୍କର ଆଶୀର୍ବାଦ ଆର୍ ମୋର୍ ପଶ୍ଚିମ ଓଡ଼ିଶାର ଗୌରବ, ଗର୍ବ ଗୌରବ ଯେ ହାଇଦ୍ରାବାଦରେ ଆମର ସୁରେଶ୍ୱରୀ ଟୋର୍ ସେ ଜାଗାରେ ପରିବେଷଣ ହେଲା, ସବୁ ଷ୍ଟାଫ ଆମେ ଯାଇଥିଲୁ। ଆର୍ ସୁନ୍ଦର ଭାବେ ସେ ଓସାକା ସଂଗଠନ ଆମକୁ ନେଇକରି, ବାବରେ, ବହୁତ ମାନ୍ୟଧନ୍ୟ କରିକରି, ବାବରେ, ଆମକୁ ନେଇକରି ଓସାକା, ବାବରେ, ସଂଗଠନ ହାଇଦ୍ରାବାଦରେ ଡଣ୍ ପରିବେଷଣ ହେଲା। ଅସଂଖ୍ୟ ଲୋକ ଥିଲେ ଆଜ୍ଞା, ପଶ୍ଚିମ ଓଡ଼ିଶାର ଡଣ୍ ଆସିଛେ ବୋଲିକରି। ଆର୍ ସେ ଜାଗାରେ ଆମର ପଶ୍ଚିମ ଓଡ଼ିଶାର ଡଣ୍ ସେ ଜାଗାରେ ବାବରେ ହେଲା, କେତେ ସୁନ୍ଦର ଭାବେ ସମ୍ମାନିତ ବି ହେଲୁ। ଆର୍ ତାପରେ ଯେତେବେଳେ ଫିରଲୁ ଆଜ୍ଞା, ମାନେ ଠିକ 10 ତାରିଖ ଦିନେ ବିଶାଖାପାଟଣାରେ ବାବରେ ଆମେ ଟ୍ରେନ ଚେଞ୍ଜ କଲୁ, ଯେତେବେଳେ ସେନ ଅଟକିଲୁ, ଘଣ୍ଟେ 1.5 ଘଣ୍ଟାର ଡେରି ଥିଲା ଯେ ଆମେ ସମୁଦ୍ରକେ ବୁଲି ଯାଇଥିଲୁ। ସମୁଦ୍ରକେ ଯେତେବେଳେ ବୁଲି ଯାଇଥିଲୁ, ସେ ଜାଗାରେ ସେ ଢେଉ ଢେଉକା ମାରୁଥାଏ। ଅନେକ ଥର ତ ମୁଇଁ ଦେଖିଥିଲି ସମୁଦ୍ର, ହେଲେ ସେଥିରେ ଗୁଟେ ମୋର ମାଇଣ୍ଡରେ ଗୁଟେ କାଣା ଭାବଲା, ବାବରେ, ମୁଇଁ କାନ୍ଦି ପକାଲି, ଭଗବାନଙ୍କର କଥାକେ ଭାବିକରି କାନ୍ଦି ପକାଲି, ଆର୍ ଗୀତଟେ ଲେଖିଛେଁ। କେତେ ସୁନ୍ଦର ଭାବେ ସେ ଗୀତଟା ଅଛେ। ଆପଣମାନଙ୍କୁ ଯଦି ଭଲ ଲାଗବା ବୋଇଲେ, ବାବରେ, ମୁଇଁ ଆପଣମାନଙ୍କୁ ଭଲ ଲାଗବା ବୋଲି ଏଇ ଗୀତଟା ଲେଖିଛେଁ ଆଜ୍ଞା। କେନ୍ତା ବତରେ ଅଛେ? ଏ ମୁଇଁ ତ ଦୁଃଖୀର ଧନ, ମୁଇଁ ଦୁଃଖ ନାଶନ। ଆରେ ଦୁଃଖୀ ମୋର ଜୀବନ ଜୀବନ। ଆଜ୍ଞା, ଦୁଃଖୀ ମୋର ଜୀବନ ଜୀବନ। ଭଗବାନ କହିଲେ, ମୋର ନାଁ ହଉଛି, ମୁଇଁ ଦୁଃଖୀର ଧନ, ମୁଇଁ ଦୁଃଖ ନାଶନ, ମୁଇଁ ଦୁଃଖୀର ଜୀବର ଜୀବନ। ଯଦି କେନ୍ ଦୁଃଖୀ ଗୁଟେ ଯଦି ଝୁଟି ହେଲା ବୋଇଲେ ବି, ହେ ନାରାୟଣ ବୋଇଲେ ଭଗବାନ ଦୌଡ଼ି ଯାଉଛନ୍, ତାହାକେ ରକ୍ଷା କରୁଛନ୍। ହେଲେ ଆଜ୍ଞା, ହେଲେ ଭଗବାନ କାଁ ବୋଇଲେ? ବାବରେ, ଆଜ୍ଞା ଦୁଃଖୀର ଦୁଃଖ ସିନେ ମୁଇଁ କରେ ହରଣ। ଏ ଦୁଃଖୀର ଦୁଃଖ ସିନେ ମୁଇଁ କରେ ହରଣ। ଏ ଦୁଃଖୀର ଦୁଃଖ ସିନେ ମୁଇଁ କରେ ହରଣ। ଆଜ୍ଞା, କେଡ଼େ ସୁନ୍ଦର କଥା ବୋଧେ ଇ ଜାଗାରେ ଅଛେ କାଣା? ଦୁଃଖୀର ଦୁଃଖକେ ମୁଇଁ ନିଜେ ହରଣ କରସି। ହେଲେ ହେ ଦୁଃଖୀ ଠାରୁ ମୋର ଦୁଃଖ ଗହନ। ଏ ଦୁଃଖୀ ଠାରୁ ମୋର ଦୁଃଖ ଗହନ। ଏ ଦୁଃଖୀ ଠାରୁ ମୋର ଦୁଃଖ ଗହନ। ଏ ମୁଇଁ ତ ଦୁଃଖୀର ଧନ, ମୁଇଁ ଦୁଃଖ ନାଶନ। ଦୁଃଖୀ ମୋର ଜୀବନ ଜୀବନ। ଦୁଃଖୀ ମୋର ଜୀବନ ଜୀବନ। ହେବି ତ ଦୁଃଖୀର ଧନ ମୁଇଁ ଦୁଃଖନାଶନ, ଦୁଃଖୀ ମୋର ଜୀବର ଜୀବନ, ଦୁଃଖୀ ମୋର ଜୀବର ଜୀବନ। ଏ ଦୁଃଖୀର ଦୁଃଖ ସିନେ ମୁଇଁ କରେ ହରଣ, ଏ ଦୁଃଖୀର ଦୁଃଖ ସିନେ ମୁଇଁ କରେ ହରଣ। ଏ ଦୁଃଖୀ ଠାରୁ ମୋର ଦୁଃଖ ଗହନ, ଦୁଃଖୀ ଠାରୁ ମୋର ଦୁଃଖ ଗହନ। ଏ ମୁଇଁ ତ ଦୁଃଖୀର ଧନ ମୁଇଁ ଦୁଃଖନାଶନ, ଦୁଃଖୀ ମୋର ଜୀବର ଜୀବନ, ଦୁଃଖୀ ମୋର ଜୀବର ଜୀବନ। ବାବରେ, ଦୁଃଖୀ ଠାରୁ ମୋର ଦୁଃଖ ଗହନ। ଆମେ ପ୍ରାଣୀ ଜଗତର ଯେତେ ଦୁଃଖ ଅଛେ, ଇଥିରୁ ଆହୁରି ଦୁଃଖୀ ଭଗବାନ ଆଜ୍ଞା। କେନ୍ତା କରି ସେ ଭଗବାନ ଦୁଃଖୀ ହେଲେ ଆଜ୍ଞା? କେଡ଼େ ସୁନ୍ଦର କଥା ପଦେ। ବାବରେ, ଯଦୁବଂଶ ବିନାଶ କଥା କହୁଥିଲେ ଆଜ୍ଞା। ବାବରେ, କେଡ଼େ ସୁନ୍ଦର କଥା ପଦେ। ବାବରେ, କାଣା ଅଛେ, କେନ୍ତା ଦୁଃଖ ପାଇଛନ୍ ଭଗବାନ? ଆଜ୍ଞା, ଏନ୍ତୁଡ଼ିଶାଳରୁ ମୃତ୍ୟୁ ଗୋଡ଼ାଇଲା, ମୁଇଁ ତ ପିତା ମାତା ହରାଇଲି, ମୁଇଁ ତ ବାପା ଛେଉଣ୍ଡ ହୋଇଲି, ମୁଇଁ ତ ମାତା ଛେଉଣ୍ଡ ହୋଇଲି। ଆର୍ କେଡ଼େ ବଡ଼ ଦୁଃଖ, ରାଜ୍ୟ ଛାଡ଼ି ଦେଖ, ମୁଇଁ ପର ରାଜ୍ୟରେ ରହିଲି। ଆଜ୍ଞା, ଏନ୍ତୁଡ଼ିଶାଳରୁ ମୃତ୍ୟୁ ଗୋଡ଼ାଇଲା, ଏ ବାବରେ, ଏନ୍ତୁଡ଼ିଶାଳରୁ ମୃତ୍ୟୁ ଗୋଡ଼ାଇଲା, ମୁଇଁ ତ ପିତା ମାତା ହରାଇଲି, ମୁଇଁ ତ ପିତା ମାତା ହରାଇଲି। କେଡ଼େ ବଡ଼ ଦୁଃଖ, ରାଜ୍ୟ ଛାଡ଼ି ଦେଖ, ମୁଇଁ ପର ରାଜ୍ୟରେ ରହିଲି। ଆର୍ କେଡ଼େ ବଡ଼ ଦୁଃଖ, ରାଜ୍ୟ ଛାଡ଼ି ଦେଖ, ମୁଇଁ ପର ରାଜ୍ୟରେ ରହିଲି। ବାବରେ, ଯେତେବେଳେ ଭଗବାନ, ଏନ୍ତା ଦୁଃଖ କାହାକେ ନାଇଁ ହେଇଥିବା ଆଜ୍ଞା ମାନେ, ଭଗବାନ ଯେତେବେଳେ ମା ତାଙ୍କର ଘରେ ଥିଲେ, ସେଇ ସମୟରେ ମୃତ୍ୟୁ ଅପେକ୍ଷା କରିଥିଲା, ମୃତ୍ୟୁ ଡାକୁଥିଲା ଯେ କେତେବେଳେ ସେ ଜନ୍ମ ହେବା ଆର୍ ତାହାକେ ମୁଇଁ ମାରମି। କୃଷ୍ଣ ଭଗବାନଙ୍କର କେଡ଼େ ଦୁଃଖ ଆଜ୍ଞା, ବାବରେ, କେନ୍ତା ଦୁଃଖ ଯେ ଗର୍ଭରେ ଥିଲା ବେଳୁ, ମାତା ଗର୍ଭରେ ଥିଲା ବେଳରୁ ବାବରେ ମୃତ୍ୟୁ ଅପେକ୍ଷା କରୁଛେ ଯେ ତାହାକେ ମାରମି, ମତେ ମାରମି ବୋଲିକରି ଭାବିଥିଲା। ବାବରେ, ହେଲେ ଯେତେବେଳେ ଏନ୍ତୁଡ଼ିଶାଳରୁ ମୃତ୍ୟୁ ଗୋଡ଼ାଇଲା, ମୁଇଁ ତ ପିତା ମାତା ହରାଇଲି, ମୁଇଁ ତ ପିତା ମାତା ହରାଇଲି। କେଡ଼େ ବଡ଼ ଦୁଃଖ, ରାଜ୍ୟ ଛାଡ଼ି ଦେଖ, ମୁଇଁ ପର ରାଜ୍ୟରେ ରହିଲି। ବାବରେ, ତ ଯେତେବେଳେ ମୁଇଁ ଜନ୍ମ ହେଇଛେ, କୃଷ୍ଣ ଭଗବାନ ଜନ୍ମ ହେଲେ ବନ୍ଦିଶାଳାରେ, ବାବରେ, ସେ ସମୟରେ ମୃତ୍ୟୁ ଟିକେ, ବାବରେ, ଏନ୍ତା ଆଁଖ୍ ମିଟକା ଟିକେ ମାରି ଦେଇଥିଲା ନକା। ସେଥିଲାଗି କାଁ ହେଲା, ସେ ଛନେକର୍ ଲାଗି କାଣା ହେଲା? ମୋର୍ ପିତା ମାତା ଦେବକୀ ଏବଂ ବସୁଦେବ କାଁ କଲେ? ବାବରେ, ମୋର୍ ପୁଅକେ ମାରିଦେବା ଏଛେନ୍ କଂସ ଆଏଲେ, ଇ ରାତାରାତି ତାହାକେ ମୁଇଁ ବଚେଇ ଦେସି ବୋଇଲେ ମୋର୍ ପୁଅ ଭାର୍ କେନ୍ତା କରି ବଚିଯିବା ବୋଇଲେ, ମୋର୍ ବାପା ମା ମତେ ବଚେଇ ଦେଲେ। ତ ତେଣୁକରି ପିତା ମାତା ଠାରୁ ବଡ଼ ଦେବତା କି ସ୍ୱର୍ଗ ରାଇଜେ ନାହିଁ। ବାବରେ, ତ ଯେତେବେଳେ ମତେ ବଚେଇ ଦେଲେ କେନକେ? ମଥୁରା ରାଜ୍ୟ ଛାଡ଼ିକିରି ଗୋପପୁର ରାଜ୍ୟକେ ମତେ ବଟେଇ ଦେଲେ। ହେଲେ ସେ ଗୋପପୁର ହେଲେ ଆଜ୍ଞା ସୁସ୍ଥରେ ରହିଲି ଭାଲ୍, ଆଜ୍ଞା ଗାଏ ଚରେ ଚରେ, ଗାଏ ଚରେ ଚରେ ମୋର୍ ଦିନଟା ଗଲା। ବାବରେ, କେଡ଼େ ବଡ଼ ଦୁଃଖ, ରାଜ୍ୟ ଛାଡ଼ି ଦେଖ, ମୁଇଁ ପର ରାଜ୍ୟରେ ରହିଲି, ମୁଇଁ ଜନ୍ମ କାଳରୁ ପିତା ମାତାକେ ହରେଇଛେ, ମୁଇଁ ଜନ୍ମ କାଳରୁ ପିତା ମାତା ଛେଉଣ୍ଡ ହେଇଛେ। ବାବରେ, ଜନ୍ମ କାଳରୁ ମୁଇଁ ଦୁଃଖ ପାଇଛେ ଆଜ୍ଞା, ମୃତ୍ୟୁ ମତେ ଡାକୁଥିଲା ମାରବାର୍ ଲାଗି। ହେଲେ କାଁ ହେଲା? କେଡ଼େ ବଡ଼ ଦୁଃଖ, ରାଜ୍ୟ ଛାଡ଼ି ଦେଖ, ମୁଇଁ ପର ରାଜ୍ୟରେ ରହିଲି। ତାର ତଲକେ କାଣା ଅଛେ? ବାବରେ, ତାର ତଲକେ କାଣା ଅଛେ? ଯେତେବେଳେ ମୁଇଁ ପର ରାଜ୍ୟକେ ରହି ଗୋପକେ ପଲେଇ ଗଲି, ହେଲେ ତଥାପି ସେ ମୃତ୍ୟୁ ମତେ ଛାଡ଼ଲା କାଁ? ଆଜ୍ଞା, ତଥାପି ମୃତ୍ୟୁ ମୋର ପାଖୁ ନ ଛାଡ଼ିଲା। ଏ ବାବରେ, ତଥାପି ମୃତ୍ୟୁ ମୋର ପାଖୁ ନ ଛାଡ଼ିଲା, କଂସ ପେଶିଲା ରାକ୍ଷସ। ମାରବା ଲାଗି କଂସ ପେଶିଲା ରାକ୍ଷସ, ମତେ କଂସ ପେଶିଲା ରାକ୍ଷସ। ଆର୍ ଗୋପରୁ ମଥୁରା, ସେଠାରୁ ଦ୍ୱାରକା, ହସ୍ତିନାପୁର ପର୍ଯ୍ୟନ୍ତ। ଆର୍ ଗୋପରୁ ମଥୁରା, ସେଠାରୁ ଦ୍ୱାରକା, ହସ୍ତିନାପୁର ପର୍ଯ୍ୟନ୍ତ। ଏ ତଥାପି ମୋର ବଂଶ ବିନାଶି ଖାଇଲା, ଏ ଯଦୁ ବଂଶ ତହୁଁ ବିନାଶି ଖାଇଲା, ଏ ଯଦୁ ବଂଶ ତହିଁ ବିନାଶି ଖାଇଲା, ଯଦୁ ବଂଶ ତହିଁ ବିନାଶି ଖାଇଲା। ଏ ସାକ୍ଷୀ ରହିଛି ଏରକା ବନ, ସାକ୍ଷୀ ରହିଛି ଏରକା ବନ। ଏ ମୁଇଁ ତ ଦୁଃଖୀର ଧନ, ମୁଇଁ ଦୁଃଖ ନାଶନ, ଦୁଃଖୀର ଦୁଃଖ ନାଶନ, ମୁଇଁ ତ ଦୁଃଖୀର, ଏ ମୁଇଁ ତ ଦୁଃଖୀର ଜୀବନ। ବାବୁରେ, ତ ମୃତ୍ୟୁ ଗୋଡ଼ାଲା କେନକେ ମତେ? ମତେ ଗୋପୁରକେ ବେଶୀ ହେଇଥିଲା, 3 ଦିନ ହଉଥିଲା। ଆର୍ ମୃତ୍ୟୁ ଯାଇଥିଲେ ମତେ ମାରବାର୍ ଲାଗି ପୂତନା। ସେ ଜାଗାରେ ବି ବଚିଗଲି। ବାବୁରେ, 5 ଦିନ ହଉଥିଲା। ବାବୁରେ, ଶକଟାସୁରକେ ବେଶୀ ଦେଲା ମତେ ମାରବାର୍ ଲାଗି। ବାବୁରେ, ସେ ଜାଗାରେ ବି ବଚିଗଲି। ତାପରେ ଅଘାସୁର ଆସଲା, ବାବୁରେ, ବକାସୁର ଆସଲା। ଏନ୍ତା କରି ତଥାପି ଗୋପପୁରରେ ମୁଇଁ ରହି ନାଇଁ ପାରିଲି। ବାବୁରେ, ମୃତ୍ୟୁ ମତେ ଡାକୁଥିଲା। ହେଲେ ବାବୁରେ, ତଥାପି କେନକେ ଗଲି? ସିଧା ମଥୁରାକେ ଗଲି। ମଥୁରାରେ ବାବୁରେ କଂସର ମଞ୍ଚାରୁ ପଡ଼ି ମାମୁଁ ମଲା ଦେଖିଲି, ମୋର କିସ ଗଲା। ହେଲେ ସେନେ ସେନେ ମୋର ମାମୁଁ ମରିଗଲା। ହେଲେ ତଥାପି ହେଲେ ମଥୁରାରେ ରହି ନାଇଁ ପାରିଲି, କାଁ କରି? ବାବୁରେ, କଂସର, ବାବୁରେ, ଶ୍ୱଶୁର କିଏ? କଂସର ଶ୍ୱଶୁର ଯେ ଜରାସନ୍ଧ ମୋର ଅଜା ହେବେ, ସେ ମତେ ରଖି ନାଇଁ ଦେଲା। ଅଣେ ବଣେ, ବାବୁରେ, ନଦୀ, ନାଲ, ଖାଲ, ପାହାଡ଼, ପର୍ବତ ବୁଲି, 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 ମୁଇଁ ଲୁକି ଲୁକି କରି, ଲୁକି ଲୁକି କରି ତାନୁ ବଚି ଗଲି। ତଥାପି ମୁଇଁ ସୁସ୍ଥ ରହି ନାଇଁ ପାରିଲି ଆଜ୍ଞା ମାନେ। ବାବୁରେ, କାଣା ହେଲା? ବାବୁରେ, କେତେ ଦୂର? ଦ୍ୱାରକାକେ ପଳେଇ ଗଲି, ଦ୍ୱାରକାରୁ ହସ୍ତିନାପୁରକେ ପଳେଇ ଗଲି। ତଥାପି ମୃତ୍ୟୁ ମତେ ସିନେ ଖାଇ ନାଇଁ ପାରିଲା। ଆଜ୍ଞା ଯଦୁବଂଶ ଯେନ୍ କଥା କହୁଥିଲେ, ଆରେ ମତେ ସିନେ ବାବୁରେ ଖାଇ ନାଇଁ ପାରିଲା କିଏ? ମୃତ୍ୟୁ। ହେଲେ ଶେଷରେ କାଁ କଲା? ମୋର ଯଦୁବଂଶକେ ବିନାଶ କରି ଖାଇଦେଲା। ଏରକାର ବନରେ ମୋର ଯଦୁବଂଶକେ ବିନାଶ କରି ଖାଇଦେଲା। ହେଲେ ମୁଇଁ କାଁ କରସି, କାଁ କରସି ବୋଇଲି, କାନ୍ଦି, କାନ୍ଦି, କାନ୍ଦି ମୋର ସାରା ଜୀବନ ଦୁଃଖ ଆଜ୍ଞା। ବାବୁରେ, ଏତ୍କି ଦୁଃଖ ପଡ଼ିଥିଲେ ବି, ହେଲେ ବି ଯଦି ମୋର କେନ୍ ଭକ୍ତ ଗୁଟେ ଯଦି ଡାକେ, ମୁଇଁ ଦୌଡ଼ି ଆସି ଆର୍ ତାର୍ ଦୁଃଖକେ ପହେଲା ହରଣ କରସି। ବୁଝିପାରୁଛୁ ତ? ତ ତେଣୁକରି ବାବୁରେ, ତାପରେ ମୁଇଁ କାଁ ହେଲା? ଆଜ୍ଞା, ସୁଦର୍ଶନ ଚକ୍ର ଯାର ବାମ କରେ, ତାକୁ ମାଇଲା ଶବର ଛାର। ଏ ବାବରେ, ସୁଦର୍ଶନ ଚକ୍ର ଯାର ବାମ କରେ, ତାକୁ ମାଇଲା ଶବର ଛାର। ମତେ ମାଇଲା ଶବର ଛାର, ତାକୁ ମାଇଲା ଶବର ଛାର। ଏ ଆର ମୃତ୍ୟୁ ବେଳେ ପାଖେ, ଏ ଆଜ୍ଞା, ମୃତ୍ୟୁ ବେଳେ ପାଖେ କେହି ମୋର ନଥିଲେ, ବିଶ୍ୱ ଯାହାର ତିଆର। ଆର ମୃତ୍ୟୁ ବେଳେ ପାଖେ କେହି ମୋର ନଥିଲେ, ବିଶ୍ୱ ଯାହାର ତିଆର। ବାବରେ, କେଡ଼େ ବଡ଼ ଦୁଃଖ ଲାଗବା ଆଜ୍ଞା। ଭଗବାନ ହେଇକରି ବି ସୁସ୍ଥରେ ନାଇଁ ମଲେ। ତାଙ୍କର ଯଦୁବଂଶ ଯେତେବେଳେ ବିନାଶ କରି ଖାଇଦେଲା ଯମ, ବାବରେ, ମୃତ୍ୟୁ ଯେତେବେଳେ ଖାଇଦେଲା, କାଁ କରସି, କାଁ କରସି ବୋଇଲି, ବାବରେ, ଏରକା ବନ ଯାକେ କାନ୍ଦୁଛନ୍ ଆର୍ ଦୁଲିରେ ଦୁଲୁଛନ୍। ବାବରେ, କେନେ? ଶିଆଳି ଲତା ତଳରେ। ହାଁ? କାନ୍ଦୁଛନ୍। ଏଇ ସମୟରେ ଏତେ ଦୁଃଖରେ କାହିଁ ଥିଲା ଜରା ଶବର ଆସଲା, ଗୁଟେ ଶର ସନ୍ଧାନ କରିକରି ମତେ ମାରିଦେଲା। ବାବରେ, ମାରିଦେଲା। ସୁଦର୍ଶନ ଚକ୍ର ଯାର ବାମ କରେ, ଯଦି ସୁଦର୍ଶନ ଚକ୍ରକେ ଭଗବାନ ପେଶି ଦେବେ, ଛନି ଚାକି ସାରା ବିଶ୍ୱ ବ୍ରହ୍ମାଣ୍ଡକେ ଧ୍ୱଂସ କରିଦେବା। ହେଲେ ତାର ଯଦୁବଂଶକେ ତ ବିନାଶ କରି ଖାଇଲା, ଖାଇଲା। ବାବରେ, ଶବର ଗୁଟେ ଆସଲା, ତାହାକେ ମାରିଦେଲା। ବାବରେ, କାଳର ବଳେ ଏ ଜଗତ, ଆର୍ କାଳକୁ କେବା ସାମର୍ଥ୍ୟ ଦେଲା। ବାବରେ, ତାପରେ କାଣା ହେଲା? ବାବରେ, ସୁଦର୍ଶନ ଚକ୍ର ଯାର ବାମ କରେ, ତାକୁ ମାଇଲା ଶବର ଛାର। ଆର୍ ମୃତ୍ୟୁ ବେଳେ ପାଖେ ମୋର କେହି ମୋର ନଥିଲେ। ଇ ବିଶ୍ୱ ଯାହାର ତିଆର, ଛପନା କୋଟି ଜୀବକେ ଯିଏ ତିଆର କରିଛେ, ତାର ମୃତ୍ୟୁ ବେଳେ ପାଣି ଟିକେ ସେ ନାଇଁ। ପାନି ଟିକେ ଦେବା ଲୋକ ନାଇଁ ଥାଇ। ବାବରେ, ତ ଭଗବାନ କେଡ଼େ ଦୁଃଖୀ ଆଜ୍ଞା। ତାପରେ କାଣା ହେଲା? ଆଜ୍ଞା, ସୁଦର୍ଶନ ଚକ୍ର ଯାର ବାମ କରେ, ତାକୁ ମାଇଲା ଶବର ଛାର, ତାକୁ ମାଇଲା ଶବର ଛାର। ଆର୍ ମୃତ୍ୟୁ ବେଳେ ପାଖେ କେହି ମୋର ନଥିଲେ, ବିଶ୍ୱ ଯାହାର ତିଆର। ଆର୍ ମୃତ୍ୟୁ ବେଳେ ପାଖେ କେହି ମୋର ନଥିଲେ, ବିଶ୍ୱ ଯାହାର ତିଆର। ବାବରେ, ଶବର ତ ମାରିଦେଲା, ମାରିଦେଲା। କୃଷ୍ଣ ଯଦୁବଂଶକେ ବିନାଶ କରି ଖାଇଲା, ତାପରେ କୃଷ୍ଣ ଭଗବାନକୁ ମାରିଦେଲା। ତାପରେ କୃଷ୍ଣଙ୍କର ପିଣ୍ଡ କେନ୍ତା ହେଲା? ଆଜ୍ଞା, ଅର୍ଜୁନ ପୋଡ଼ିଲା, ଅଗ୍ନି ଖାଇଲା, ମହାସମୁଦ୍ରେ ଭାସି। ଏ ମୃତ ସମୁଦ୍ର ଜଳେ ଭାସି, ମୃତ ସମୁଦ୍ର ଜଳେ ଭାସି। ଆର୍ ଅର୍ଜୁନ ପୋଡ଼ିଲା, ଅଗ୍ନି ଖାଇଲା, ମୃତ ସମୁଦ୍ର ଜଳେ ଭାସି, ମୃତ ମହାସମୁଦ୍ରେ ଭାସି। ଆର୍ ବାଙ୍କି ମୁହାଣରୁ ଇନ୍ଦ୍ରଦ୍ୟୁମ୍ନ ନେଲେ, ତଥାପି ହାତ ଗୋଡ଼ ହରାଇଲେ। ଆର୍ ବାଙ୍କି ମୁହାଣରୁ ଇନ୍ଦ୍ରଦ୍ୟୁମ୍ନ ନେଲେ, ତଥାପି ହାତ ଗୋଡ଼ ହରାଇଲେ। ଦାରୁ ବ୍ରହ୍ମ ରୂପେ ବିଜୟ ସ୍ୱରୂପେ, ଏ ଦାରୁ ବ୍ରହ୍ମ ରୂପେ ବିଜୟ ସ୍ୱରୂପେ, ସେହି ଦାରୁ ବ୍ରହ୍ମ ପାଦେ ମୋର ଶରଣ, ସେହି ଦାରୁ ବ୍ରହ୍ମ ପାଦେ ମୋର ଶରଣ। ଦୁଃଖେ ଦୁଃଖେ ଲେଖିଛେ ଦୁଃଖୀ ବିପିନ, ଦୁଃଖେ ଲେଖିଛେ ଦୁଃଖୀ ବିପିନ, ଦୁଃଖେ ଲେଖିଛେ ଦୁଃଖୀ ବିପିନ। ଏମିତି ଦୁଃଖୀର ଧନ ମୁଇଁ ଦୁଃଖ ନାଶନ, ଦୁଃଖୀ ମୋର ଜୀବନ ଜୀବନ, ଦୁଃଖୀ ମୋର ଜୀବନ ଜୀବନ। ବାବରେ, ଯେତେବେଳେ ମହାଭାରତ ସଂଗ୍ରାମ ଚାଲିଥାଏ, ମହାଭାରତ ସଂଗ୍ରାମ ଯେତେବେଳେ ଚାଲିଥାଏ, ସେଇ ମହାଭାରତରେ ବାବରେ, ପାଣ୍ଡବମାନେ ଜିତିଗଲେ ଏବଂ କୁରୁବଳ, କୁରୁ ସୈନ୍ୟ ବାବୁ ହାରିଗଲେ। ସେଇ ସମୟରେ କାଁ ହେଇଥିଲା ବାବରେ? ଗାନ୍ଧାରୀ କାଁ ବଏଲା? ଆଜ୍ଞା। ହଁ। ଆଜ୍ଞା। ଯଦି ପାରବେ, କହେବେ। ହଁ। ଠିକ ଅଛି ଆଜ୍ଞା। ହେଲେ ଗୁଟେ କଥା, ଜାଣା ବି ପ୍ରଶ୍ନ କରିଛ, ସେଟା ଆମର କମିଟି ଇସାରା ଦେଲାନ, ଟିକେ ଜଲଦି ଜୁତିକେ ଡାକ। ମୁଇଁ ଫେର୍ ବି ମୁଇଁ ଆସୁଛେଁ, ଆପଣମାନେ ଅପେକ୍ଷାରେ ଥାଉନ୍, ଯଦି ଜାଣିଥିମି କହିଦେମି ଆଜ୍ଞା, ନିଶ୍ଚିତ ରୂପେ। ବାବରେ। କୃଷ୍ଣ।